ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆମେ ଆଜି ଯାଉଛୁଁ ଇଟା ପାଇକମାଲ, ଆଉ ପାଇକମାଲ କାହିଁ ଯାଉଛୁଁ ଯେ ଚାଲୁନ୍ ଦେଖମା। ତାପରେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଆପଣମାନଙ୍କୁ ମୋର ଭିଡ଼ିଓ ଯଦି ଭଲ ଲାଗୁଛେ ବୋଇଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ଟୋଟାଲି ନି ଭୁଲବେ। ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ଆମେ ଇହାଦେ ଚାଲନୁ, ମୋର୍ ଶାଶୁ ଶ୍ୱଶୁର ନି ଯିବାର୍, ଆମେ ତିନି ମାଇ ପିଲା ଯାଉଛୁଁ, ଆର୍ ଆମର୍ ସାଙ୍ଗେ ଆର୍ ଜଣେ ଅଛନ୍। ଭିଡ଼ିଓରେ ଦେଖିଲେ ମୁଇଁ କହେମି ତାପରେ। ଆରୁ ଆମର୍ ଗାଁରୁ ଜଣେ ଯାଉଛନ୍, ମୋର୍ ମା ଘର ଗାଁରୁ, ବେଲେ ମୋର୍ ବଡ଼ ବାପାଟେ ହେବେ, ବେଲେ ସେ ବଡ଼ ବାପା ଆମର୍ ସାଙ୍ଗେ ଯାଉଛନ୍। ହଁ, କେତେ ଦିନ ତମେ ଲଗାଲ ନ ହୋ? କେତେ ଦିନ ଲଗାଲି ନା? ଆମେ କାଇଁ ଲଗାମୁ? ହଁ, ମୋର୍ ବହିନୀ ଲଗେଇବେ, ତାର୍ ସଲା କେନ୍ତା ଅଛି? ହଁ, ହଁ। ତୁଇ କାଇଁ ଲଗା, ତୁଇ ମୋର୍ ବହିନୀ କେନ୍ତା ହେଇଛେ, ବଡ଼। ଲଗାସି ତ କଥାବାର୍ତ୍ତା। ଇଟା କେନୁ ଫୋନ୍ ଦେ ପାଇଲା ଯେ ଲଗେଇ ଦେ। ଆରେ ବାବୁ, ତୁ। ମୋର୍ କାଶ ଭଞ୍ଜନ ନୁ ଆନଲି। ସେନେ ବସୁଛୁ, କେବେ ଫୋନ୍ ନମ୍ବର ଟିକେ ଦେଲେ କେନେ ଭେଟ ପଡଲେ। କେନେ ଏବେ ଭେଟ ପଡୁଛ ହୋ? କେନ୍ତା କିନି ଭେଟ ପଡି ହୋ? କେନେ ପଡଲା? ହଠାତ୍ ଏମିତି ଭେଟ ପଡି? ହେଁ? ହଠାତ୍ ଏମିତି। ଓ, ଛା। ଝିଅ ବିହା ବେଲକେ ଭେଟ ପଡିଥିଲା। ହଇ। ହଁ, ଏତ୍କି ତ। ହଁ। ଆଉ ଘରକେ ଥରେ ଯାଇଥିଲି, 3 ବର୍ଷ, 4 ବର୍ଷ। ହଁ। ଫୋନ୍ ନମ୍ବର ଦେଲେ ତ ବି। କାହିଁ ଯାଇଥିଲୁ ସେଟା ଆମେ? ଧରଲୁ କାଇଁ ସେଟା? କାମ ଥିଲା। ହେଁ? ଧରଲୁ? କାମ ଥିଲା। ସମସ୍ତେ ଯାଇଥିଲେ। ହଇ। ହଁ। ଗରମ କେନେ? ଇନ୍ସୁଲିନ୍ ନଉଛେ। ବାବା, ସିଲଟ କି ପଦମପୁର? ପଦମପୁର। ପଦମପୁର। ୱେଟିଂ ମୋଡ୍‌ରେ। ରୁକ୍ମିଣୀ ବସ୍ତ୍ରାଳୟ, ଶସ୍ୟ, ସମ୍ବଲପୁରୀ ଶାଢ଼ୀ। ଆଗରୁ ହେବାଟୁ ଯାଉଥିଲା ଏକା। ହଇ। ହଇ। 25 କିଲୋମିଟର ଅଛେ। ତତେ କାଁ ପୀଡ଼ା ହଉଛେ? କେତେ ଦୂର, କେତେ ଦୂର ହଉଛେ ଯେ? ପୁରା ତୁମ ପଡ଼ିକେ ବଇଛୁ। ଆଏଲା ନ। ପୁରା ପଲେଇ ଆଏଲା। ଏଟା ପାଇକ୍ ଦାଁତ ଭାଙ୍ଗି ଦଉଛେ ନିଜରଟା ନିଜେ। ଦାଁତ? ହଁ, କେନ ଗୋଟେ ଚୁପି ହେଇଛି, ତାର ଦାଁତ ଫାଲେ ଉଡ଼େଇ ଦେଇଛି। ଠକୁଛେ। ଛୁଆ ବେଲେ ଏଟା ସମସ୍ତଙ୍କର ଅଛି। ଏଟା ଟାଉନକେ ପଛଲା ରେ ଭାଇ। ଏଟା 5 କିଲୋମିଟର। ଆନି ନା 5 କିଲୋମିଟର। ନେ ମନ୍ଦିର ନିକେ? ହଁ, ମନ୍ଦିର ନିକେ। ହେଇଗଲା ନ ହେତେ କାମ। ଟୁକେଲ ମାନଙ୍କର ଲେଖେନ୍ କାନ୍ଦୁଥିସୁନ ଖାଲି। ଓଇ। ବଡ଼ବାର କଥା ପାଇକ୍ ମାରିଲେ ପଡ଼ିବ। ତଥାପି ଗୁନେ ବଡ଼। ବାବୁ। ଏଟା ଡୁଲି ଡୁଲା ଟିକେ ରହିଗଲା, ଲୋକ୍ ବିକା ବୁକି ନାଇଁ କରୁଥିଲେ। ଏ କାନ୍ଦରୁ। ହାତ ଆଗରେ, ହାତ ଆଗରେ। ଏଇ, ଗେଟ୍ ଦେଖ, ଜଲଦି ଦେଖ ଗେଟ୍। ବହୁତ ପଇସା ନିଆ ହେଲା ରେ। ଏ ସବୁ କରିଥିଲି। ଆସାମରୁ ଗାଡ଼ି ମାନେ ଆସୁଛେ। ଆସାମ? ବଢ଼େଇ ମୁନା ଆଣିଛେ ମୁଇଁ। କାଣା କାଣା ରଖିଦେଇଛେ। ଇଟା ହେବ। ଦାଦା, ନମସ୍କାର। ଲେଟ୍ ହେଇଗଲା କାଏଁ ଯେ? କାଁ ଲେଟ୍ ହେଲା? ଠିକ୍ ଅଛେ। ପଙ୍ଗଲ। ପହଲା ଢୁକିଛି ମୁଇଁ, ପଛେ କାଁ ତୁମୁ? କାଁ ହେବା? ହେଁ? ଏଟା ନରସିଂହ ଚତୁର୍ଦ୍ଦଶୀ ଲାଗି 4 ବଜେ ମହାପ୍ରଭୁକେ ପଖାଲ ଦିଆ ହଉଛେ। ହଁ, ହଁ। 4 ବଜେ ତ? ହଁ, ସେ ପଖାଲ ଭାରି ଟେଷ୍ଟ। ବାକି 4 ବଜେ ଯୋଗ ନି ଥିଲେ ନି ମିଲେ। ପଙ୍ଗତରେ ଇନ ଗୁଟେ ଭଲ୍ ନିୟମ କରିଛନ୍, ଫୋନ୍ ଫାନ୍‌ରେ ନି ମିଲେ। ନାଇଁ। ଯେ ଆସବା, ବସବା, ସେ ଖାଇବା। ନାହେଲେ ନାଇଁ ଖାଇବା। ଶାକାହାରୀ ଭୋଜନ ବୋଲୁଛେ ତ। ସାଧା। ଚାଲ, ଚାଲ। ଚାଲ, ତଲେ, ତଲେ ଚାଲ ରେ ବୁଆ। ଏଇଟା ଆମେ ହରିଶଙ୍କରକେ ଏଇଟା ପହଞ୍ଚି ଗଲୁନ, ସରି, ନରସିଂହନାଥ। ଆର୍ ମନ୍ଦିର ଭିତରକେ ଯିମୁ ଆମେ। ଇଆଡ଼ୁ ଗଲେ ବି ହେସି, ଆଉ ଇଆଡ଼ୁ ଗଲେ ବି ହେସି। ଇଆଡ଼ୁ ଗଲେ ସିଧା ସିଧା ପୁରା ମନ୍ଦିର ଭିତରକେ ଢୁକି ଯିବେ, ଆଉ ଇଆଡ଼ୁ ଗଲେ ଟିକେ ଦୁରିଆ ପଡ଼୍ସି। କିଏ? ଆରେ କାର ହେନେ ରଖଲେ ବି ହେସି, ହେନେ ବି ରଖଲେ ବି ହେସି ଯେ। ଆଡ଼େ ଷ୍ଟାଣ୍ଡ ଅଛି। ଆଡ଼େ, ଯେନ୍ ଆଡ଼େ ତୁଇ ଦେଖୁଛୁ, ଗାଡ଼ି ଆଡ଼େ ଅଛି। ଆଉ ଇଆଡ଼ୁ ଭିତରକେ ଯିବାର୍ ଲାଗି। ଖମାରୀ ଆଜ୍ଞା ଆଉ ବାବୁ କରି ନେଇ ଗାଧିତେ ବେଲେ ଆମେ ଇଆଡ଼େ ଯାଉଛୁଁ, ନାହେଲେ ସିଆଡ଼େ ସିଧା ଡାଇରେକ୍ଟ ମନ୍ଦିରକେ ଯାଇଥିତୁଁ। ଏମାନେ ଏଠାନେ ଝରନ୍ ଅଛେ ବେଲେ ଗାଧବେ। ଷ୍ଟଲ୍ ମାନେ ଲଗା ହେଇଛେ ଯେ ଜାଣା ଘିନି ଲାଗି ନି ପାରବା। ଆରୁ ବାବୁ ବହୁତ ପଛେ ରହିଯାଇଛେ, କାଁ ହେଲା କି ସେ ଇଆଡ଼େ ସିଆଡ଼େ ଦେଖି ଦେଖି ଯାଉଛେ। ଆରୁ ଆମେ ମାନେ ଟିକେ ଆଗକେ ପଲେଇ ଆଇଛୁଁ। ଆଉ ବହୁତ ଲୋକ୍ ଆଏସନ୍ ଏଠାନ୍କେ ବୈଶାଖ ମେଲା ଲାଗି, ବେଲେ ଯେନ୍ ମାନେ ଆପଣମାନେ ବି ଆଏବାର୍ ଲାଗି ଚାହୁଁଛନ୍ ବେଲେ ଆସିପାରବେ। ଆଉ ବହୁତ ଇଜି ଏ। ଆଗ ଇଆଡ଼ୁ ବି ଚଢ଼ୁଥିଲେ। ଏଇଟା ଦେଖୁନ୍, ସିନ୍ଦୁର ମାନେ କେନ୍ତା ବସେଇଛନ୍। ଇନେ ଆକ୍ଚୁଆଲି ଭଲ୍ ସିନ୍ଦୁର ମାନେ ମିଲସି। ମହୁମାଛି ଭେଣା କେତନି କେତେ ହେଇଛେ ଦେଖୁନ୍ ଇଟା। ଆଗରୁ ଇଟା ମାନେ ନି ଥାଇ, ଏବେ ଇଟା ହେଇଗଲାନ। ଇଟା ଯେନ୍ ମାନେ ଅଛନ୍, ଇଟା ସବୁ ଭିକ୍ଷା ମାଗିକିରି ଇଠାନେ ଚଲସନ୍। ଇଟା ସମସ୍ତେ ଇଠାନେ ପଙ୍ଗତର ଲାଗି ବସିଛନ୍। କେନ୍ଠାନେ ବସ୍ମା? ଉପର ଆର୍ ଜାଗା ଅଛେ? ଇଟା ମନ୍ଦିର ପ୍ରାଙ୍ଗଣ। ଏନେ ବି ଅଛନ୍ ସମସ୍ତେ। ଦେଖିକରି ଆସିଥିଲି ବେଲେ ମୁଇଁ ଏଠାନେ ବସି ଯାଉଛେଁ ପଙ୍ଗତ ପାଇବାର୍ ଲାଗି, ଭୋଗ ପାଇବାର୍ ଲାଗି। ଆକ୍ଚୁଆଲି ମନ୍ଦିରର ଭୋଗ ଆମେ ବହୁତ, 8-10 ବରଷ ହେଲାନ ନାଇଁ ଖାଇବାର୍, ଟିକେ ପାଇଲେ ଭଲ୍ ଲାଗ୍ବା। ଆଉ ବାହାରେ ତ ବହୁତ ଭିଡ଼ ଅଛନ୍, କହନି, ଏତେ ଭିଡ଼ ଅଛନ୍। ଆଇଛନ୍ ସମସ୍ତେ, ସେ କାକା ଗୁଟେ ଆଇଛନ୍ ଆମର୍ ସାଙ୍ଗେ। ବେଲେ ମୋର୍ କାକି ଶାଶୁର, ଆମେ ଗାଁ ଅନୁସାରେ କାକା କହେସୁଁ, ଆଉ ମୋର୍ କାକି ଶାଶୁର ଭାଇ ବି। ବେଲେ ଇଆଡ଼େ ସମସ୍ତେ ମାମୁଁ ବି କହେସନ୍, କିନ୍ତୁ ମୁଇଁ ଗାଁ ତରଫରୁ କାକା ଏକା କହେସିଁ। ତ ଏଇଟା ଆମେ ଆଇଛୁଁ। ଭୋଗ ତ ହେନ୍ତା ଖାଇ ନି ହୁଏ, ଧରିକିରି ଆମେ ପଲାମି। ଆକ୍ଚୁଆଲି ଭୋଗଟା ଏଠାନେ 12 ବଜେ ଯାଏଁ ହେସି, ବେଲେ 12 ବଜେ ଭିତରେ ଯେନ୍ ମାନେ ଆସିଥିସନ୍ ସେମାନେ ଖାଇପାରସନ୍। ମୁଇଁ ଗାଧିଥିଲି ବେଲେ ମୁଇଁ ଉପରକେ ପଲେଇ ଆଇଲି ଭୋଗ ଟିକେ ନେବାର୍ ଲାଗି। ଆଉ ଭୋଗ ନେଇ ସାରିଲା ପରେ ମୁଇଁ ତାର୍ ମାନେ ସମକୁ ଟିକେ ଟିକେ ଦେମି। ଆଉ ସେ ଆଡ଼େ କାକା ବି ବସିଛନ୍। ଆମେ ଲେଟ୍ର ଲାଗି ମନ୍ଦିର ବି ଦର୍ଶନ କରି ନାଇଁ ପାରଲୁ ନା। ଅଛି ଇଟା ପଲେଇ ଆସଲି ନା ଆଉ ଗାଡ଼ିକେ। ଆଉ ଆମର୍ ଆକାଶ ବି ଯାଉଛନ୍ ଆମର୍ ସାଙ୍ଗେ। ବେଲେ ଖମାରୀ ଆଜ୍ଞା ଆଉ ବାବୁ ସିଆଡ଼େ ଥିବେ ତ ସେମାନଙ୍କୁ ଭେଟମା କଲୁ। ପାଏନ୍ ବହୁତ ମଇଲା ହେଉଛେ ନା ଗୋ ଏବେ? ନାଇଁ, ନାଇଁ, ଏଇଟା ଭିଡ଼ ଲାଗି ମଇଲା ହେଇଯାଉଛି। ହେନ୍ତା କେଁ? ଯ ତମେ ଦି ଜଣ ଗାଧି। ଦେଖଲେ ତ ପଲେଇ ଆଇମି ବଲବ ଆଗ କରି। ମୁଇଁ ନି ଗାଧେ ବୋଲିକରି ଉପରକେ ଚଢ଼ବାର୍ ଲାଗି ଚେଷ୍ଟା କରୁଛେଁ। ହେଲେ ଉପରର ପାହାଚ ମାନେ ବହୁତ ବଡ଼ ବଡ଼ ଅଛେ। ଟିକେ ଚଢ଼ିଦେଲେ ହାଲିଆ ଲାଗିଯାଉଛେ ପୁରା। ବାବୁ କେନ୍ତାରେ ଗାଧୁଛେ ଦେଖୁନ୍। ତ ମୁଇଁ ଆଗକେ ଯିମି ଫେର୍। କେତେ ମାସ୍ର ଛୁଆକେ ଧରିକି ଯାଇଛ? 7 ମାସ୍ ହେଇଛେ। ହେନ୍ତା କେଁ? ଗାଧଲୁ କେଁ ରେ ବାବୁ? ହଁ ବା। ହେଁ? ବାବୁ କି ନିନି? ବାବୁ ଆଗ, ମୁଇଁ ନାତି ଅଛି। ଓ, ଖରା ଦିନ ଏତେ ଦୂର ଚଢ଼ବାରଟା ବି ମହାନ ମୁସ୍କିଲ ହେ। ତ ସାହସ କରି କରି ଆଇଛେଁ ଇନୁ ଇନୁ। ହାଲିଆ ଟାଇଟ୍ ହେଇଗଲାନ ମୋର୍। ଏତେ ଦୂର ପଲେଇ ଆଇଲେ ଖାଲି ନି ହୁଏ, ଏନର୍ଜି ବି ଥିବାର କଥା, ଯେନ୍ଟା କି ମୋର୍ ଏନର୍ଜି ପୁରା ଡାଉନ୍ ହେଇଗଲାନ। ତ ଲାଷ୍ଟ ମୁଇଁ ଏତେ ଦୂର ନ ଦେଖି ପାରମି। ଇଟା କାଏଁ ସେ ପଞ୍ଚୁ ପାଣ୍ଡବ ଏରିଆ। ଇଠାନେ ମୁଇଁ ପଡ଼ି ଯାଇଥିଲି ନ, ଆପଣମାନଙ୍କର୍ ଲାଗି ମୁଇଁ ଇଟା ଏତେ ଉପରକେ ଆଇଛେଁ, କାଏଁ କି ପୁରା ବାଲାନ୍ସ ପୁରା ବିଗିଡ଼ି ଯାଇଥିଲା ନ। ବିଗିଡ଼ି ଗଲେ ନିକେ, ଥରେ ଯଦି ବିଗିଡ଼ଲା ବେଲେ ସିଧା ତଲକେ ଯିବେ ଆର୍ ଜୀବନ ଯିବାର ବି ହେତ୍କି ବିପଦ ଅଛି। ହଁ, ଇଟା ହଉଛି ପଞ୍ଚୁ ପାଣ୍ଡବ ଏରିଆ, ଯେନ୍ଟା କି ପଞ୍ଚୁ ପାଣ୍ଡବ ମାନେ ଅଜ୍ଞାତବାସରେ ଯେତେବେଲେ ଯାଇଥିଲେ, ସେତେବେଲେ ଏଠାନେ ତାଙ୍କର ସ୍ନାନ କାର୍ଯ୍ୟ ହଉଥିଲା। ଆରୁ ପୁରା 12 ବଜେ ଆମେ ପହଞ୍ଚିଛୁଁ ବେଲେ ଖରା ବି ବହୁତ ହେଲାନ, ବେଲେ ଏକା ଅନ୍ଧାର ଲାଗିଯାଉଥିଲା। ଫିର୍ ବି ଆପଣମାନଙ୍କର୍ ଲାଗି ମୁଇଁ ଇଟା ଦେଖାବାର୍ ଲାଗି ଉପରକେ ଚଢ଼ିଛେଁ। ତ ଆପଣମାନଙ୍କୁ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା ବେଲେ ଲାଇକ୍, ସବସ୍କ୍ରାଇବ୍ ଆରୁ ସେୟାର କରବାର୍ ଲାଗି ଟୋଟାଲି ନି ଭୁଲବେ। ତ ଇଟା ହଉଛି ପଞ୍ଚୁ ପାଣ୍ଡବଙ୍କ ଏରିଆ, ଯେନ୍ଟା କି ଭଗବାନ ନାରାୟଣଙ୍କର ଆରୁ ମହାଦେବ କି ବ୍ରହ୍ମା ଯାହା ଲାଗୁଛି, କାର ଦୁଇ ଜଣଙ୍କର ମୂର୍ତ୍ତି ଅଛି। ଏଇଟା ତ ହରି, ତାପରେ ସେ ଆଗକେ ଆର୍ କାଣା ଅଛି ମୁଇଁ ବି ନାଇଁ ଜାନି। ତ ଏଇଟା ଆଉ ମୁଇଁ ଏକଲା ଆସିଛେଁ ଏତେ ଦୁରିଆ। ଆଉ ମୋର୍ ଆସ୍ଲା ବେଲକେ ଏଠାନେ ମୋର୍ ବେଣ୍ଡ ବାଜିଗଲା, ଗୋଡ଼ ହାତ ଥରି ହଲି ଗଲା, କେହି ନି ଆସି, ବାକି ମୁଇଁ ଏକଲା ଆସିଛେଁ ଏଇଟା। ଏରିଆରେ ବି ଗାଧସନ୍। ମୁଇଁ ପାନି ଭିତରକେ ବି ଆସିଛେଁ, କିନ୍ତୁ ଚାଲି କେତେ କେତେ ପାଏନ୍ ଅଛି କିଆନେ। ଓହୋ, ଜହ ପାନି ଅଛି ଏଇଟା। ପହଁରିବାର୍ ଲାଗି ପଡ଼ବା। ତ ଏଠାନେ ପାଏନ୍ ଟିକେ ସଫା ଅଛି, କାଏଁ କି ଏତେ ଦୁରିଆରୁ ଲୋକ୍ ଗାଧୁଛନ୍ ବେଲେ ସାଡ଼ର ପାଏନ୍ ଜହ ମଇଲା ହେଇଯାଇଛେ। ମୁଇଁ ଏବେ ଫିରୁଛେଁ ନ, ଆଉ ମତେ ହେତେ ଦୂର ଫେର୍ ଯିବାର ଅଛି। ବେଲେ କଥା ତ ଲାଗ୍ବା ହେଟା, ଗୋଡ଼ ମାନେ ହଲି ଯାଉଛି, ଏନର୍ଜି ଡାଉନ୍। ଆପଣମାନେ ଯଦି ଚାହେଁବେ ବେଲେ ଖାନା ଧରିକରି ଆଇବେ, ମୋର୍ ତ ପୁରା ଏନର୍ଜି ପୁରା ଡାଉନ୍ ହେଇଗଲା। ତ ମୁଇଁ ସେତେ ଦୁରିଆ ବି ଯିମି ଇହାଦେନି। ଇଠାନ୍କେ ବହୁତ ଦୁରିଆରୁ ଲୋକମାନେ ଆସୁଛନ୍ ଆଉ ତୀର୍ଥସ୍ଥାନ ବୋଇଲେ ସେଥିର ଲାଗି ଏକା ଆଏସନ୍। ଆଉ ମୁଇଁ ବି ଇଠାନ୍କେ ବହୁତ ଦିନ ପରେ ଯାକ ଆସିଛେଁ। ଇଟା ଲଗଭଗ 5-6 ବରଷ ହେଲାନ, ତାପରେ ଯାକ ଆସିଛେଁ। ଫେର୍ ଆଗକେ ଯାସନ୍। ଏଟା ସେ କପିଲ ଧାର। କପିଲ ଧାର ଆର୍ ଆଗକେ ଅଛେ କେଁ? ଆଗେ, ବହୁତ ଆଗେ ଅଛେ ତାର। ହେନ୍ତା କେଁ? ଫେର୍ କେ ଚଢ଼ବାର୍ ଲାଗି ପଡ଼୍ସି ବଲ। ତ କପିଲ ଧାର ଯାକ ତ ଯାଇ ନି ପାରଲି, ପଞ୍ଚୁ ପାଣ୍ଡବ ଯାଇ ନି ପାରଲି। ନେକ୍ସଟ ଥର ଯଦି କେଭେ ଆସ୍ମି ବେଲେ ଯିମି। ଅଙ୍କଲ ଆଣ୍ଟି ଯେନ୍ ଥିଲେ ସେମାନେ ଯାଉଛନ୍ ତାହେଲେ ଆଗକେ କପିଲ ଧାର ଯାକ ଯିବେ ସେମାନେ କେନ୍ସି। ଆଉ ମୁଇଁ କିନ୍ତୁ ଇହାଦେନି ମୁଇଁ ଚାଲଲି। ଯେତେ ଖରା ଅଛେ, ଥଣ୍ଡା ଥଣ୍ଡା ପବନ ଆଉଛେ ବୋଲି ଜଣା ନି ପଡ଼ବାର୍, ନାହେଲେ ପୁରା ବହୁତ ଗରମ ଲାଗୁଛେ। ଆର୍ ଦେଖୁନ୍ କେନ୍ତା ଆବାଜ ଦଉଛେ ଯେ। ଆଉ ଇଟା ଦେଖୁନ୍, ସବୁ ଗଛ୍ ଇଠାନେ ପାଇବେ। ଇଠାନେ ଆମେ ସବୁ ଚେରିମୂଲି ଗଛ୍ ମାନେ ବି ପାଇବେ, ଔଷଧୀୟ ବୃକ୍ଷ ମାନେ ବି ପାଇବେ, ଯେନ୍ଟା କି ବହୁତ ଦୁରିଆ ଦୁରିଆରୁ ସାଇଣ୍ଟିଷ୍ଟ ମାନେ ବି ତାମାନେ ରିସର୍ଚ୍ଚ କରିକି ନେଇ ଆସନ୍ ଇ ଜାଗାକେ। ଇଟା ତାର୍ ମାନେ ଯଦି କହେବେ ବେଲେ ଇଟା ସଞ୍ଜୀବନୀ ଏରିଆ ବେଲେ ତାର୍ ମାନେ କ୍ଷତି ନାଇଁ ସେ, କାଣା ସଞ୍ଜୀବନୀ ଏରିଆ ଏକା। ତ ଇଠା ହରିଶଙ୍କର ଗୁଟେ ଆଉ ନରସିଂହନାଥ ଗୁଟେ, ଯେନ୍ଟା କି ଆମର୍, କାଣା କି ପିକନିକ୍ ସ୍ପଟ୍ ଆମର୍ ପାସର୍ ଆଖର୍ ବେଲେ ଇ ଦୁଇଟା ଏରିଆ ତାର୍ ମାନେ ବହୁତ ଇଟା ଅଛେ। ଆଉ ବହୁତ ଥକା ଲାଗୁଛେ ଆର୍ ମତେ ଯିବାର ଅଛେ ପୁରା ଲାଷ୍ଟ ଯାକ। ପୁରା ମତେ ହେତେ ଦୂର ଯିବାର ଅଛେ ଇହାଦେନି। ବେଲେ ମତେ ଇହାଦେ ଟାଇମ୍ ଲାଗ୍ବା ତାହେଲେ। ଆଉ ବହୁତ ଉଚା ଉଚା ସିଢ଼ି, ବେଲେ ଗୋଡ଼ ମାନେ ଥରି ହଲି ଯାଉଛି ପୁରା। ପୁରା ଆଣ୍ଠେ ଆଣ୍ଠେ ଡେଙ୍ଗଟା ଅଛି ଉଚା। ଏକରେ ଶାଢ଼ୀ ପିନ୍ଧିଛେଁ ବେଲେ ଶାଢ଼ୀର୍ ଲାଗି ବି ତାର୍ ମାନେ ଛନ୍ଦଲେ ହେବାର୍ ଲାଗି ବହୁତ ପଡୁଛେ। ବେଲେ ପୁରା ଦେଖି ଚାହିଁ କରି ଡ୍ରେସ୍ ପିନ୍ଧିଲେ ଦୌଡ଼ି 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 ପଲେଇ ଯାଅ, କିନ୍ତୁ ନାଇଁ, ଇହାଦେ ମୁଇଁ ବିଲକୁଲ ଯେ ଖରାକେ ଖରା କାଟୁଛେ ଆଉ ଚାଲିକରି ଯାଇ ନି ହେବା। ତ ଫିର୍ ବି ଦେଖଲେ କି ତାର୍ ମାନେ ଜଡ଼ିବୁଟି ପୁରା ତାର୍ ମାନେ ସଂଗ୍ରହ କରି ରଖୁଛନ୍। ଆଉ ଖମାରୀ ଆଜ୍ଞା ଘରେ ଏଇଠାନେ ଗାଧୁଥିଲେ। ମୁଇଁ ଯେ ଉପରକେ ଯାଇଥିଲି, କାହେଲେ କି ମୁଇଁ ଘରୁ ଗାଧି କରି ଆକ୍ଚୁଆଲି ଆସିଥିଲି। ସୁବିଧା ହେବା ବେଲେ ଗାଧମି, ନାହେଲେ ନାଇଁ ବୋଲିଥିଲି। ଆଉ ମାନେ କଣ ବୋଇଲେ କି ଦେଖବାର୍ ଲାଗି ପଡ଼ବା। ନାହାନ୍ତି, ଆଜକେ କେନ୍କେ ଗଲେ ନା କଣ? ମାନେ ପାଲଟୁଛନ୍। ପାଲଟି ପୁଲଟା କରି ରେଡ଼ି ହେଇଗଲେନ ଆକ୍ଚୁଆଲି। ଆର୍ ଗାଲି ସକାଲୁ ଆସିଲେ ଫେର୍ ତାର୍ ମାନେ ସାହସ ଟିକେ ଲାଗ୍ବା, ଇହାଦେ ତ ବିଲକୁଲ ନାଇଁ। ଆଉ ତ ଇହାଦେ ଟୋଟାଲି ସାହସ ଏକା ନି ହେବା। ଆଉ କାହେଲେ କି ଖରା ବହୁତ ଅଛି। ଆଉ ଇଆଡ଼ର ପାଏନ୍ ପୁରା ଇନେ ଇଟା, ସେ ଛୁଆ ଗୁଟେ ଟିକାଟେ ମଖେଇଦେଲା, 10 ଟଙ୍କା ଦିଅ ବଏଲା। ଏବେ ଏଇଠାନେ ଏନ୍ତା ବି ଚାଲୁଛେ ବେଲେ ଆପଣମାନେ ଟିକେ ନି ଠକେଇ ହେବେ। ଟିଙ୍କଡ଼ିଟା ମାନେ ସବେ ବାଟେ ବସିଛ। ଦେଖ, ଆପରା ଉପରି କରବେ ବାବୁ, ଧୀରେ ଧୀରେ ଯା। ବିସ୍କୁଟ ଖାଇବୁ ତୁ, ଆନିମା ଯେ, ବସି ଦେ, ଯୋଉଟା ଦେଖ। ଥରେ ଥରେ ମାରଲା ବେଲେ ଗଲେ। ଚାଲ, ଚାଲ, ଚାଲ। ସେମାନେ ମାଡ଼ି ଦେଲେ ରେ। ଆଉ ଖମାରୀ ଆଜ୍ଞା ବୋଲୁଥିଲେ, ମୁଇଁ ମାଡ଼ି ମୁଡ଼ା ଦେଲି କି ମାନେ ସେ ଡରି ଯାଇଥିଲେ ନ। ଆଉ ମତେ ପୁରା ଜେଡ଼ି ଫେର୍ ହିଂସା କରି ଦେଖିଲେ। ଭଲ୍ ଲାଗଲା ଗାଧଲୁ ଯେ? ଭଲ୍ ତ ଲାଗଲା, ମତେ ତଲେ ଗାଧବାର ଥିଲା, ମୋର୍ ଛକା ତ। ତଲେ ବେଲେ ହେ ଆହୁରି ମାଟିଆ ପାନି। ତାର ଅପେକ୍ଷା ଉପରକେ ପଲେଇତି ତ ଗାଧି। କେତେ ଥିଲା? ହେନେ ବି ହେନ୍ତା ଥିଲା ପେ। ଏତେ ପାନି ଥିଲା? କିନ୍ତୁ ଝରଣା ନି ଥାଇ, ହଁ। ଏତ୍କି ଥିଲା। ଆଉ ମୋର୍ ଇଟା ଦେଖୁନ୍ କେଡ଼େ ହେଇଗଲା ଯେ। ସିନ୍ଦୁର ଟିକେ ଲଗେଇ ଦେଇଛନ୍, ପଇସା ଦିଅ। ମନ୍ଦିର ତ ନି ଗଲା। ତ ମୁଇଁ ମନ୍ଦିର ଯାଇ ନି ପାରଲି। ଇମାନେ ମାନେ ପୁରା ସେଲଫିଟା ଦି ବାପ। ହଁ, ସେଲଫିଟା। ତମକୁ ଅଟକି ଅଟକି ଆମେ ହେଲେ କେନୁ ଯାଇଛୁ। ଆଉ କାଁ ହେଲା ସେ ଯାଇଛୁଁ ବେଲୁ? କାଁ ହେଲା ନି କହେବି? କାଁ ହେଲେ କହେବୁ? କାଁ ହେଲା ନି କହେବି? ନାଇଁ। କାଁ କର୍ମା, ଘରେ ରଖବାର୍ ଲାଗି ଜାଗା ନାଇଁ ନ। ଏখানে ଚା ମିଲୁଛେ। ମନ୍ଦିର ବାହାରେ। ମନ୍ଦିରର ଗେଟ୍। କେନ? ଧର ତୁମେ ବି। ଦେ। କେନ ଅଛି? ସେଟା ଲାର୍ଜେ। କାଁ ହେଲା? ତ ଇଆଡ଼ୁ ଆସିକରି ଇଆଡ଼େ ଯିବାର କଥା, କିନ୍ତୁ ଆମକୁ ୱେଟ୍ କରୁଛନ୍ ସିଆଡ଼େ କେନ୍ସେ। ଇନ ପାର୍କ ଫାର୍କ ବି ସୁବିଧା ଅଛେ, ଡିଅର୍ ପାର୍କ ବି ଅଛେ। ଇଠାନେ ପାର୍କ ଫାର୍କର ବି ସୁବିଧା ଅଛେ। ଆଉ ଇଟା ତାର୍ ମାନେ ମହାଭାରତର ତାର୍ ମାନେ କେତେଟା ଦୃଶ୍ୟ ଇଠାନେ ତାର୍ ମାନେ କାଣା ମୂର୍ତ୍ତିମାନେ ଲଗେଇକରି ଅଛନ୍, ସବୁ ଜାଲି ଜୁଲା ସବୁ ଲଗେଇ ଦେଇଛନ୍, କାଏଁ କି ଭିତରକେ ଆଗରୁ ଲୋକମାନେ ପଶି ଯାଉଥିଲେ କିନି। ଅଛି ଡିଅର୍ ପାର୍କ, ଯେନ୍ଟା କି ପାର୍କ ଅନୁସାରେ ଅଛି। ହରିଣମାନେ ଅଛନ୍, ମୟୂର ଅଛନ୍, ହରିଣ ଅଛନ୍। ଛୁଆମାନଙ୍କର ଖେଲବାର୍ ଲାଗି ବି ଇ କାର୍ ମାନେ ଆଭେଲେବୁଲ୍ ଅଛି। ଆପଣମାନେ ଯଦି ଚାହିଁବେ ବେଲେ ଏଠାନେ ମାର୍କେଟିଂ ବି କରିପାରବେ। ଏଠାନେ ଲେଡ଼ିଜ୍ ଆଇଟମ୍ ମାନେ ବି ଜହ ଅଛି, ଛୁଆମାନଙ୍କର ଖେଲନା ମାନେ ବି ଜହ ଅଛି, ଚୁଡ଼ି ଚୁଡ଼ା ସବୁ କିଣି ପାରବେ। ତ ମୁଇଁ ତ ଇହାଦେ ନାଇଁ ଯାଏ। ଆଉ ଯଦି ଖମାରି ଆଜ୍ଞା ଇଟା କରବେ ବେଲେ ସେଥି ଭିତରେ ଯାହା ଦେଖମି ଦେଖମି, ଦେଖବାର୍ ଇଚ୍ଛା ହେଲେ ବି ନାଇଁ ଦେଖିପାରେ ନା। ତ କାର୍ ରଖିଛନ୍ ଇନେ, ଇ ଏରିଆରେ। ଆର୍ ଆଗକେ କାହିଁ ଯାଉଛନ୍ ଯେ କେଜାନେ। ବେଗଟା ରଖି ଦେଇଥିତେ କେଁ ଯେ? ଏ ବାପାକେ କହ ତ, ବେଗଟା ରଖିଦେମା କେଁ ଯେ? ଗେଟ୍ ତ ଖୁଲୁନ୍। ଚାଲ୍, ଚାଲ୍, ଖୁଲ୍, ସିଆଡ଼େ ଖୁଲ୍। ଗାଡ଼ି ତ ଥଣ୍ଡା ହେଲା ବେଲକେ ମହାନ ମୁସ୍କିଲ, ନି ବସି ହୁଏ। ଗାଡ଼ି ବ୍ୟାକ୍ କରବାର୍ ଭିତରେ ମୁଇଁ ଏଠାନକେ ପଲେଇ ଆଇଛେଁ, ହେଁ? କୃଷ୍ଣ ମହାପ୍ରଭୁ। ହଁ। ନମା କେଁ? ଯେ ବାପା ତ ଗାଡ଼ି ବ୍ୟାକ୍ କଲେ ନା, ଆଇଲେ ତ ପଲାମା। କୃଷ୍ଣ ମହାପ୍ରଭୁର ମୂର୍ତ୍ତି ଅଛେ। ଫଟୋ। ତ ଇଟା ଖମାରି ଆଜ୍ଞା ଇଟା କଲା ବେଲକେ ଆମେ ଇଟା ଦେଖିଛୁଁ। ତ ଇଟା ଚୁଡ଼ି ଚୁଡ଼ା ସବୁ ଅଛି ଏଠାନେ। ଆରେ ଆଇଲେ ନା ବାପା, ଚલો। ଖମାରି ଆଜ୍ଞା ଆମକୁ ଛାଡ଼ିକରି ପଲାଲେନ। ଆଉ ଏଠାନେ ଦେଖୁନ୍ କେତେ ଜଡ଼ିବୁଟି ମିଲସି ଯେ ଆପଣ ସବୁ ଟାଇପ୍ର ଜିନିଷ୍ ପାଇପାରବେ।